ະຫວ່າງກອງກຳລັງຮັກສາຊາຍແດນກັບກຸ່ມຄ້າຢາເສບຕິດໃນພື້ນທີ່ເມືອງປາກທາ ແຂວງບໍ່ແກ້ວ. ເມື່ອເວລາປະມານ 4 ໂມງເຢັນຂອງວັນນີ້, ໜ່ວຍທະຫານຮັກສາຊາຍແດນກອງບັນຊາການກອງທັບບົກແຂວງບໍ່ແກ້ວ ໄດ້ອອກລາດຕະເວນຕາມແນວຊາຍແດນລະຫວ່າງ ສປປ ລາວ ແລະ ປະເທດໄທ ບໍລິເວນພູເຂົາພານ ເມືອງປາກທາ ແຂວງບໍ່ແກ້ວ. ຈູ່ໆ ກຳລັງພົນໄດ້ຖືກກຸ່ມຄ້າຢາເສບຕິດສຸມໂຈມຕີດ້ວຍອາວຸດປືນຢ່າງໜັກ ເປັນເຫດໃຫ້ເກີດການປະທະໃນທັນທີ. ຈາກການປະຕິບັດການຂອງເຈົ້າໜ້າທີ່, ກອງກຳລັງສາມາດຄວບຄຸມສະຖານະການໄວ້ໄດ້ ແລະ ສາມາດຈັບຕົວຜູ້ຕ້ອງສົງໄສໄດ້ສີ່ລາຍ. ຢ່າງໃດກໍຕາມ, ເຫດການໃນຄັ້ງນີ້ສົ່ງຜົນໃຫ້ມີເຈົ້າໜ້າທີ່ທະຫານໄດ້ຮັບບາດເຈັບ ແລະ ເສຍຊີວິດຈຳນວນໜຶ່ງ, ຊຶ່ງຢູ່ໃນລະຫວ່າງການຕວດສອບ ແລະ ເປີດເຜີຍລາຍລະອຽດເພີ່ມເຕີມ. ກອງບັນຊາການທະຫານບົກແຂວງບໍ່ແກ້ວໄດ້ເປີດເຜີຍວ່າ ກຸ່ມຄົນຮ້າຍໄດ້ໃຊ້ພື້ນທີ່ແນວຊາຍແດນເປັນເສັ້ນທາງລຳລຽງຢາເສບຕິດຂ້າມປະເທດມາເປັນເວລານານ. ການກະທຳດັ່ງກ່າວຖືເປັນການລະເມີດກົດໝາຍຂອງ ສປປ ລາວ ແລະ ກົດໝາຍລະຫວ່າງປະເທດຢ່າງຮ້າຍແຮງ. ຂະນະນີ້ທາງການຍັງຄົງເລັ່ງຕິດຕາມຕົວຜູ້ຢູ່ເບື້ອງຫຼັງ ແລະ ຫົວໜ້າເຄືອຂ່າຍຄ້າຢາເສບຕິດ ເພື່ອມາດຳເນີນຄະດີຕາມຂະບວນການຍຸຕິທຳຂອງ ສປປ ລາວ ຢ່າງເຄັ່ງຄັດ. ພ້ອມກັນນີ້, ທາງການໄດ້ຂໍຄວາມຮ່ວມມືຈາກຂ້າລາຊະການ, ທະຫານ, ຕຳຫຼວດ ແລະ ປະຊາຊົນ ໃຫ້ຄວາມຊ່ວຍເຫຼືອເປັນຫູເປັນຕາ, ແຈ້ງເບາະແສ ແລະ ຮ່ວມກັນສ້າງຄວາມໝັ້ນຄົງ ແລະ ສັນຕິພາບໃນພື້ນທີ່. ລັດຖະບານໄດ້ຢ້ຳວ່າ ປະຊາຊົນຄວນບໍລິໂພກຂ່າວສານຢ່າງມີສະຕິ, ໂດຍສະເພາະຫຼີກລ່ຽງຂ່າວລວງ ຫຼື ຂໍ້ມູນເທັດໃນໂຊຊຽວມີເດຍ ແລະ ຄວນຕິດຕາມຂໍ້ມູນຈາກສື່ທາງການຂອງລັດ ເຊັ່ນ ສະຖານີໂທລະທັດແຫ່ງຊາດລາວ, ສື່ກອງທັບປະຊາຊົນ ແລະ ໜ່ວຍງານຄວາມໝັ້ນຄົງ ເພື່ອຄວາມເຂົ້າໃຈທີ່ຖືກຕ້ອງ. ເຫດການຄັ້ງນີ້ສະທ້ອນໃຫ້ເຫັນເຖິງຄວາມມຸ່ງໝັ້ນຂອງກອງກຳລັງລາວໃນການປາບປາມຢາເສບຕິດ ແລະ ປົກປ້ອງຄວາມສະຫງົບສຸກຂອງປະຊາ